ܫܠܡܐ ܘܫܦܩܬ ܗܘܐ ܥܡܘܟܘܢ، ܐܚܘܢܘ̈ܬܐ ܡܘܚܒ̈ܐ ܘܦܪ̈ܓܢܐ ܥܠ ܦܐܬܐ ܕFacebook ܘThe Light from the East، ܐܝܟܐ ܕܝܬܘܢ. ܒܗܝܒܝ ܝܘܢ ܕܝܬܘܢ ܨܦܝܝ، ܗܡܫܐ ܨܠܢ ܒܘܬ ܚܛܪܘܟܘܢ. ܘܒܪܚ ܓܘ ܥܪܘܒܬܐ ܕܬܠܬܐ ܕܒܬܪ ܕܢܚܐ، ܐܕܝܐ ܝܠܗ ܢܦܠܐ ܐܘܦ ܙܐ ܒܚܙܝܐ ܝܘܚ ܐܝܬ ܕܘܟܪܢܐ ܕܐܪܒܥܐ ܐܘܢܓܠܣܛ̈ܐ، ܠܘܩܐ ܘܡܪܩܘܣ ܘܝܘܚܢܢ ܘܡܬܝ. ܥܘܢܝܬܐ ܕܥܪܘܒܬܐ ܕܬܠܬܐ ܕܕܢܚܐ، ܗܕܟܐ ܟܐ ܦܝܫܐ ܙܡܝܪܬܐ، ܩܐ ܣܗܕ̈ܐ ܒܪܝܟܐ، ܐܗܐ ܩܠܐ ܪܒܐ ܝܕܝܥܐ ܝܠܗ. ܪܒܘ ܡܪܢ ܘܡܫܒܚ ܪܪܘܝܬ، ܪܙܐ ܕܚܣܝܘܐ ܡܢ ܥܠܡܐ ܘܕܪܐ ܒܨܒܝܢ ܒܪܘܝܐ، ܒܕܢܚܐ ܕܡܫܝܚܐ ܝܠܦܐ ܘܫܡܝܢܐ ܘܐܪܥܢܝܐ. ܕܫܪܝ ܘܐܢܫܐ ܘܡܠܐܟ̈ܐ، ܠܡܬܢܝܘܗ ܩܘܕܫܐ ܕܐܝܩܪܐ ܕܬܠܝܬܝܘܬܐ ܚܕܐ ܐܠܗܘܬܐ. ܐܗܐ ܝܗܘܐ ܥܘܢܝܬܐ ܕܣܗܕ̈ܐ ܒܪܝܟܐ. ܚܪܬܐ ܒܚܙܝܐ ܝܘܚ ܕܘܟܪܢܐ ܕܐܪܒܥܐ ܐܘܢܓܠܣܛ̈ܐ، ܫܪܘܝܐ ܝܠܗ ܒܬܫܒܘܚܬܐ ܕܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܝܢ ܫܒܚ ܠܡܪܝܐ، ܫܒܚ ܙܕܝܩ ܠܡܪܝܐ ܡܚܠܝܬܐ، ܘܥܩܒܬܐ ܕܝܗ ܐܡܪܢ ܕܐܟܝ ܙܡܪܐ ܠܗ ܓܘ ܚܠܩܝ̈ܬܐ ܩܕܡ ܕܝܗ، ܘܥܘܢܝܬܐ ܕܩܢܟܐ ܒܡܪܐ ܕܟܠܗ، ܘܗܕܟܐ ܟܐ ܦܐܫ ܙܡܝܪܐ، ܩܠܐ ܪܒܐ ܝܕܝܥܐ ܝܠܗ. ܐܡܐ ܕܘܢܝܐ ܟܕ ܚܕܝܐ، ܕܘܟܪܢ ܫܠܝܚܝܗܝ ܚܕܝܐ، ܥܕܬܐ ܫܒܝܚܬܐ ܘܩܕܝܫܬܐ، ܕܐܟܠܐ ܒܥܡܘܕ̈ܐ ܩܡ ܢܗܘܘܢ ܡܠܦܢ̈ܐ ܡܢ ܒܢܝ̈، ܚܠܕܪ ܢܨܚ ܝܘܠܦܢܗܘܢ ܘܗܝܡܢܘܬܗܘܢ ܫܪܝܪܬܐ. ܕܟܣ ܡܠܟ̈ܐ ܘܠܐ ܐܣܚܘ ܡܢ ܠܘܚܡܐ ܕܒܝܫܘܬܗܘܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܫܠܝܚ̈ܐ ܓܒܝ̈ܐ ܘܩܕܝܫ̈ܐ، ܨܠܘܐ ܘܥܒ ܡܢ ܡܪܝܐ. ܢܒܝ̈ܐ ܫܝܢܐ ܒܒܪܝܬܐ، ܢܫܠܗܘܢ ܩܪܒܐ ܘܬܚܬܘܫܐ. ܚܢܐ ܬܝܒܐ ܒܥܒܝܘܬܐ ܘܡܠܟܐ ܬܙܓܐ ܒܬܪܥܘܬܐ ܘܠܐܪܒܥ ܦܢܝ̈ܬܐ ܕܥܠܡܐ، ܫܝܢܐ ܪܒܐ ܘܫܠܡܐ. ܚܪܬܐ ܐܝܬܠܢ ܥܘܢܝܬܐ ܕܪܙܐ، ܩܠܐ ܒܟܝܢܐ ܡܝܘܬܐ، ܐܗܐ ܩܠܐ ܝܬܝ ܓܘ ܛܟܣܐ ܕܥܢܝܕܐ ܪܒܐ، ܘܗܕܟܐ ܟܐ ܦܐܫ ܙܡܝܪܐ. ܒܪܟ ܠܡܪܝܐ ܡܠܐܟܐ، ܒܕܘܒܪܐ ܕܡܠܐܟ̈ܐ، ܛܥܢܬܘܢ ܠܡܕܡܝܘܗ ܫܠܝܚ̈ܐ ܩܕܝܫ̈ܐ، ܥܡ ܪ̈ܘܚܐ ܒܝܫ̈ܬܐ، ܗܡ ܟܢܝܬܐ ܕܪܐ ܬܚܬܘܫܐ ܗܘܐ ܠܟܘܢ، ܘܥܠܝܗܘܢ ܒܚܝܠܐ ܐܬܓܒܪܬܘܢ، ܘܥܠ ܗܕܐ ܒܥܐܕܐ ܦܨܝܚܐ ܕܕܘܟܪܢܟܘܢ، ܗܡ ܝܗܒܝܢܢ ܟܕ ܐܡܪܝܢ، ܬܘ ܐܪܚܡܐ ܥܠ ܢܦܫ̈ܬܢ. ܐܚܘܢܘ̈ܬܝ، ܐܗܐ ܪܒܐ ܒܘܫ ܝܪܝܟܐ ܝܠܗ ܡܢ ܩܠܐ ܒܟܝܢܐ ܡܝܘܬܐ، ܐܢ ܙܡܪܝܬܘܢ ܟܝܢܐ ܡܝܘܬܐ ܕܠܒܝܫܬܢ، ܐܡܝܢܐ ܫܩܠ ܠܗ ܚܘܒܐ ܥܡ ܟܐܒܐ، ܡܐ ܕܫܠܚܢܐ ܒܥܘܡܪܐ ܕܥܩܬܐ ܒܥܘܡܕܢܐ ܚܢܝܚܐ، ܪܘܫܐ ܕܕܘܒܪܐ ܚܬܡ ܠܢ ܚܘܣܐ ܥܠܝܗܝ. ܐܗܐ ܝܗܘܐ ܩܠܐ ܕܟܝܢܐ ܡܝܘܬܐ. ܡܫܟܚܝܬܘܢ ܓܘ ܫܘܚܠܦܐ ܕܩܠܐ ܘܪܒܐ ܝܬܝ ܓܘ ܛܟܣܐ ܕܥܢܝܕܐ ܘܣܘܒܥܐ ܙܐ. ܗܠ ܐܟܐ ܒܬ ܐܬܐ ܚܘܬܡܐ ܕܐܗܐ ܫܒܘܥܐ، ܘܒܬ ܬܦܩܚ ܒܚܝܠܐ ܕܐܠܗܐ ܒܝܘܟܘܢ ܒܫܒܘܥܐ ܚܕܬܐ ܕܕܢܚܐ ܘܡܠܦܢܘܬܐ ܚܕܬܐ. ܡܪܢ ܒܪܟ ܠܘܟܘܢ ܥܡܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ. ܦܪܘܣܘܢ ܐܢܐ videos ܐܚܘܢܘ̈ܬܝ ܩܐ ܚܩܪܐ ܕܡܪܢ، ܩܐ ܒܘܣܡܐ ܪܘܚܢܝܐ ܙܐ، ܩܐ ܕܐܢܝ ܕܡܚܒܝ ܫܡܥܝ ܗܘܙܐ ܕܥܕܬܐ ܘܨܠܘ̈ܬܐ. ܐܢ ܬܚܪܝܬܘܢ ܓܘ ܨܠܘܬܘܟܘܢ ܡܢܕܪܫ، ܐܢ ܡܪܢ ܗܘܐ ܥܡܘܟܘܢ. ܐܡܝܢ.